ܐܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܡܪܝ ܐܦܪܝܡ، ܐܘ ܣܘܪܝܝܐ، ܐܘ ܢܨܝܒܝܢܝܐ، ܐܘ ܐܒܪܐ ܕܢܨܝܒܝܢ، ܛܘܪ ܥܒܕܝܢ، ܐܝ ܛܘܪ ܥܒܕܝܢܝܬܐ. ܡܪܝ ܐܦܪܝܡ ܐܘ ܣܘܪܝܝܐ ܡܘܠܕ ܐܝ ܫܢܬܐ 303، ܘܟܝܬ ܢܫܐ ܟܡܝ 306. ܘܡܫܢܐ ܐܝ ܫܢܬܐ 373 ܡܫܝܚܝܬܐ. ܡܘܠܕ ܡܢ ܬܪܝ ܒܒܢ̈ܐ ܣܘܪܝܝܐ، ܢܨܝܒܝܢܝܐ، ܛܘܪ ܥܒܕܝܢܝܐ، ܘܡܪܒܐ ܠܦܘܬ ܕܝ ܗܝܡܢܘܬܐ ܘܐ ܥܕܬ ܕܝ ܥܕܬܐ ܣܘܪܝܝܬܐ ܘܐܘ ܥܡܐ ܣܘܪܝܝܐ ܡܫܒܚܐ. ܘܝܢܩܠܗ ܐܘ ܚܠܒܐ ܕܝ ܗܝܡܢܘܬܐ ܡܢ ܐܝܕܐ ܕܝ ܝܡܐ ܘܐܝ ܬܪܒܝܬܐ ܡܘ ܒܒܐ. ܦܓܪܢܐܝܬ ܘܡܪܒܐ ܪܘܚܢܐܝܬ ܥܠ ܐܝܕܬ̈ܐ ܕܡܪܝ ܝܥܩܘܒ ܕܢܨܝܒܝܢ، ܕܟܬܝܐ ܐܘ ܚܣܝܐ ܩܕܡܝܐ ܐܘ ܕܬܪܝ ܕܝ ܡܕܝܢܬܐ ܡܒܪܟܬܐ ܘܐܝ ܡܪܥܝܬܐ ܕܢܨܝܒܝܢ ܕܛܘܪ ܥܒܕܝܢܝܐ. ܡܪܝ ܐܦܪܝܡ ܡܢ ܢܥܡܘܬܗ ܡܢܩܝܐ ܗܘܐ ܠܘ ܕܪܓܐ ܕܝ ܪܘܚܢܝܬܐ. ܘܕܦܪܫ ܚܝ̈ܕܐ ܠܝ ܕܝܪܝܘܬܐ ܘܠܘ ܝܘܠܦܢܐ، ܘܕܡܢܦܥ ܡܦܬ ܡܘܬܪ ܠܝ ܢܦܫܝܕܗ ܘܠܝ ܪܘܚܝܕܗ ܘܠܘ ܥܡܐ ܕܚܕܪ ܕܝܕܗ ܘܠܘ ܥܡܐ ܣܘܪܝܝܐ، ܘܟܐ ܚܙܝܢܐ ܗܘܝ ܟܘܟܒܐ ܪܒܐ ܒܝ ܥܕܬܐ ܡܫܝܚܝܬܐ ܓܘܢܐܝܬ ܐܝ ܒܟܠܗ ܬܒܝܠ. ܡܪܝ ܐܦܪܝܡ ܐܘ ܣܘܪܝܝܐ ܠܐ ܟܬܐ ܚܬܐ، ܘܟܡܝ ܐܢ ܐܒܗܬܐ ܟܕ ܐܝ ܕܪܒܐ ܡܪܠܗ ܡܪܢ ܝܫܘܥ ܡܫܝܚܐ ܫܘܒܚܐ ܠܫܡܗ، ܠܐ ܡܘܠܕ ܟܕ ܝܘܚܢܢ ܐܘ ܡܥܡܕܢܐ. ܒܝܢ ܕܡ ܡܘܠܕܐ ܕܡܘܠܕܝ ܡܢ ܢܫ̈ܐ، ܗܘܟܐ ܡܪܝ ܐܦܪܝܡ ܐܘ ܣܘܪܝܝܐ. ܡܪܝ ܐܦܪܝܡ ܐܘ ܣܘܪܝܝܐ ܡܪܒܐ ܬܪܒܝܬܐ ܣܘܪܝܝܬܐ ܡܫܝܚܝܬܐ ܢܕܝܦܬܐ ܘܥܠܝܬܐ. ܘܝܠܦ ܡܘ ܡܠܦܢܝܕܗ ܡܪܝ ܝܥܩܘܒ ܕܢܨܝܒܝܢ. رغم إنه ܕܝܪܝܐ ܗܘܐ ܝܚܝܕܝܐ ܦܫܝܛܐ بسيط ܒܚܝ̈ܕܗ، ܐܠܐ ܟܐ ܚܙܝܢܐ ܐܫܡܗ ܡܫܡܗܝܐ ܙܬܪ ܡܕ ܕܪܓܐ ܕܝ ܟܗܢܘܬܐ. ܡܬܠܐ ܛܒܝܐ ܠܐ ܡܫܡܫܢ̈ܐ ܘܠܐ ܡܗܝܡܢ̈ܐ ܘܠܐ ܕܝܪ̈ܝܐ ܝܚܝܕܝ̈ܐ ܘܠܐ ܚܣܝ̈ܐ ܐܦܣܩܘܦ̈ܐ ܘܠܐ ܟܗܢ̈ܐ ܘܠܐ ܡܦܪ̈ܝܢܐ ܘܠܐ ܦܛܪܝܪ̈ܟܐ. ܐܠܐ ܠܐ ܟܡܟܦܐ ܐܚܢܢ ܡܫܬܒܗܪܝܢܐ ܒܘ ܝܘܠܦܢܐ ܕܡܪܝ ܐܦܪܝܡ ܘܒܝ ܢܕܝܦܘܬܝܕܗ. ܐܠܐ ܟܠܙܡ ܪܕܝܢܐ ܐܝ ܡܠܚܝܢܐ ܒܕ ܕܘܣܬ ܕܡܪܝ ܐܦܪܝܡ ܐܘ ܣܘܪܝܝܐ. ܠܓܢ ܐܝܢܩܐ ܕܡܝܢܐ ܐܚܢܢ ܬܠܡܝ̈ܕܐ ܝܢܐ ܠܡܪܝ ܐܦܪܝܡ ܐܘ ܣܘܪܝܝܐ، ܐܝܢܩܐ ܟܐ ܗܘܝܢܐ ܨܘܪܬܐ ܚܠܝܬܐ ܠܡܪܝ ܐܦܪܝܡ ܐܘ ܣܘܪܝܝܐ، ܫܡܫܐ ܣܘܪܝܝܐ ܘܫܡܫܐ ܕܣܘܪ̈ܝܝܐ، ܟܕ ܟܐ ܡܪܠܗ ܐܘ ܡܦܪܝܢܐ ܡܪܝ ܓܪܝܓܘܪܝܘܣ ܝܘܚܢܢ ܒܪ ܥܒܪܝܐ. ܘܟܐ ܡܪ ܐܥܠܗ ܐܘ ܦܛܪܝܪܟܐ ܕܝ ܩܘܣܛܢܛܝܢܝܐ، ܐܣܛܢܒܘܠ ܐܥܕܐ، ܡܪܝ ܝܘܢܝܣ ܡܪܝ ܝܘܚܢܢ ܦܘܡ ܕܗܒܐ، ܡܪܝ ܐܦܪܝܡ ܟܐ ܢܪܐ ܕܪܘܚܐ ܩܕܝܫܐ. ܐܢ ܐܒܗܬܐ ܪܒܐ ܟܠܗ ܡܩܠܣܐ ܡܪܝ ܐܦܪܝܡ ܐܘ ܣܘܪܝܝܐ، ܟܕ ܦܘܡ ܕܗܒܐ ܘܒܪ ܥܒܪܝܐ، ܝܥܩܘܒ ܕܪܥܝ، ܓܪܝܓܘܪܝܘܣ ܕܢܘܣܝ، ܒܣܝܠܝܘܣ ܪܒܐ ܘܓܠܒܐ ܡܩܕܝܫ̈ܐ. ܡܪܝ ܐܦܪܝܡ ܐܘ ܣܘܪܝܝܐ ܠܐ ܟܬܐ ܚܬܐ. ܘܗܘܟܐ ܡܘܠܦܠܗ ܒܢܨܝܒܝܢ، ܘܥܝܢܝ ܫܟܠ ܡܘܠܦܠܗ ܒܐܘܪܗܝ ܒܐܘܪܦܐ ܝܘܠܦܢܐ ܓܠܒܐ ܥܠܝܐ. ܘܟܬܠܗ ܠܦܝ 12000 ܕܡܐܡܪ̈ܐ ܘܣܘܓܝܬ̈ܐ، ܘܟܬܠܗ ܡܕܪܫܐ. ܘܟܡܝ تقريبا ܠܦܝ 3 ܡܠܝܘܢ̈ܐ ܒܬ̈ܐ ܕܡܐܡܪ̈ܐ. ܘܡܪܝ ܐܦܪܝܡ ܡܢ ܢܥܡܘܬܗ ܚܙܐ ܗܘܐ ܚܠܡܐ ܐܝ ܕܪܒܐ ܓܘ ܕܣܘܝ ܡܐܡܪ̈ܐ ܘܡܕܪܫܐ، ܟܕ ܣܓܠܐ ܕܥܢܒ̈ܐ، ܘܐܢܐ ܡܝܕܢܐ ܟܕ ܢܒܝܘܬܐ ܗܘܐ ܐܥܠܗ ܓܘ ܕܬܘܝܐ ܡܘܬܪܢܐ ܓܕܒܐ ܓܠܒܐ. ܟܕ ܐܝ ܕܪܒܐ ܣܬܐ ܐܘ ܡܠܦܢܐ ܡܪܝ ܝܥܩܘܒ ܕܣܪܘܓ، ܕܐܬܝ ܒܬܪ ܡܢ ܡܪܝ ܐܦܪܝܡ، تقريبا 250 ܐܫܢ̈ܐ ܕܝ ܣܢܐ ܡܢ ܥܡܘܬܐ، ܘܗܝܐ ܥܒܪܬ ܠܘ ܬܘ ܐܫܢ̈ܐ، ܢܚܬ ܡܐ ܣܝܦܐ ܕܝܗ، ܡܘ ܐܝܢܐ ܩܕܘܫܐ ܡܘܫܘ ܘܟܘܗܢܐ ܟܡܨܠܢ ܒܘ ܩܝܪܘܘ. ܡܘ ܕܚܝܠܘܝ ܫܥܬܘ ܗܘܕܐ، ܡܩܙܚܬܘ ܝܘ ܐܝ ܫܥܬܬ̈ܐ. ܟܘܢܘܚܐ ܕܐܒܐ ܘܪܘܚܐ ܩܕܝܫܐ، ܡܕܠܐ ܐܘ ܛܠܝܘ ܡܘܪ ܝܥܩܘܒ ܘܡܠܦܘܢܐ ܕܠܘ ܬܘ ܟܘܪܐ ܒܐܝܕܘܬܐ، ܟܕ ܪܘܚܐ ܩܕܝܫܐ ܡܢ ܥܡܘܬܐ ܗܢܘܣܬܐ ܡܢܩܝܘ. ܡܘܚܐ ܐܣܝܪ̈ܝܐ ܟܡܝ ܥܠ ܡܘܪ ܐܦܪܝܡ ܐܘ ܣܘܪܝܝܐ ܦܪܘܬ ܕܣܘܪ̈ܝܝܐ. ܝܥܢܝ ܐܘ ܢܗܪܐ ܕܘ ܦܪܘܬ، ܕܘ ܦܘܪܬ. ܝܥܢܝ ܐܘ ܢܗܪܐ ܕܘ ܦܪܘܬ ܓܠܒܐ ܥܬܝܪܐ ܝܘ ܒܡܝ̈ܐ. ܘܡܝ̈ܐ ܕܝ ܓܠܒܐ ܝܢܐ. ܦܗܘܟܐ ܡܘܪ ܐܦܪܝܡ ܕܘ ܢܗܪܘܘ ܟܘܒܐ. ܘܡܠܬܐ ܕܐܦܪܝܡ ܐܬܝܘܡܐ ܐܦܪܝ، ܐܝ ܐܘ ܒܪܢܫܐ ܕܟܘܒܐ ܦܝܪܐ، ܝܥܢܝ مثمر. دائما ܡܗܘܝܢܐ ܝܘ ܘܡܢܦܥܢܐ ܠܝ ܢܦܫܝ ܕܝ ܘܠܝ ܪܘܚܝ ܕܝ ܘܠܘ ܥܡܝ ܕܝ ܘܡܗܝܡܢܐ. ܘܗܘܟܐ ܟܡܝܢܐ ܥܠ ܡܘܪ ܝܥܩܘܒ ܕܣܪܘܓ ܐܘ ܡܠܦܢܐ ܪܒܐ. ܕܩܠܬ ܕܣܘܪ̈ܝܝܐ، ܐܝ ܐܘ ܢܗܪܐ ܕܩܠܬ، ܐܝ ܕܓܠܐ. ܩܝ ܕܩܠܬ؟ ܠܐ ܐܘ ܢܗܪܐ ܕܩܠܬ ܓܠܒܐ ܟܘܡܠܙ، ܐܝܢܐ ܩܕ ܟܘܡܠܚ. ܡܝ̈ܐ ܕܝ ܡܠܘܙܐ ܝܢܐ، ܡܣܪܗܒܐ ܝܢܐ، ܒܣܪܗܒܐ ܟܘܡܠܚܝ. ܗܘܟܐ ܡܘܪ ܝܥܩܘܒ ܕܣܪܘܓ ܡܠܘܙܐ ܗܘܐ ܐܝܢܐ ܩܕ ܟܘܬܒܐ 270 ܬܠܡܝ̈ܕܐ ܡܠܚܩܝ ܗܘܘ ܕܟܬܒܝ ܡܡܪ̈ܝ ܕܝ. ܡܘܚܐ ܐܚܢܢ ܟܠܘܙܡ ܡܠܚܝܢܐ ܥܠ ܕܘܣܬ ܕܬܪܝ ܡܠܦܘܢܢ̈ܐ ܐܪܒܐ ܘܝܠܦܝܢܐ ܡܢܗ. ܐܝ ܥܕܬܐ ܣܘܪܝܝܬܐ ܕܐܢܛܝܘܟܝܐ ܬܪܝܨܬ ܫܒܚܐ، ܡܚܬ ܠܗ ܐܘ ܥܐܕܐ ܕܡܘܪ ܐܦܪܝܡ ܐܘ ܣܘܪܝܝܐ، ܝܘܡ ܫܒܬܐ ܢܦܠ ܐܬܫܬܐ، 12 ܐܕܪ، ܝܘܡ ܫܒܬܐ، 2022 ܡܫܝܚܝܬܐ. ܐܝ ܐܘ ܝܘܡܐ ܕܡܩܡ، ܡܘ ܚܘܫܒܐ ܕܘ ܓܪܘܢܐ، ܐܘ ܚܘܫܒܐ ܕܬܪܝ ܡܘ ܨܘܡܐ ܕܢ ܐܪܒܥܝ. ܡܘܪ ܐܦܪܝܡ ܥܡ ܡܘܪ ܬܝܘܕܘܪܘܣ. لجن ܕܕܥܝܢܐ إنه ܡܘܪ ܐܦܪܝܡ ܕܟܬܝܘ ܓܠܒܐ ܐܠܨܝܐ ܘمهمة ܕܟܪܝܢܐ ܐܘ ܥܐܕܝ ܕܝ، لأنه ܢܩܕܐ ܟܘܡܝܕܝܢܐ ܫܡܝܢܐ ܐܝ ܗܘܝܘܬܐ ܕܝ ܡܐ ܡܘܪ ܐܦܪܝܡ ܐܘ ܣܘܪܝܝܐ. ܘܐܝܢ ܗܝ ܥܒܪܐ ܕܝ ܥܕܬܐ ܣܘܪܝܝܬܐ ܝܘ. ولكن ܢܩܕܐ ܡܘܪ ܐܦܪܝܡ ܙܐ ܟܘܡܝܕܥܝܢܐ ܕܟܬܢܐ ܣܘܪ̈ܝܝܐ. ܘܐܢܐ ܒܢܝ̈ ܕܝ ܥܕܬܐ ܣܘܪܝܝܬܐ. ܡܚܬ ܒܘ ܝܘܡܢ̈ܐ ܥܐܕܝ ܕܝ، لجن ܕܕܥܝܢܐ إنه ܡܘܪ ܐܦܪܝܡ ܒܘ ܨܘܡܐ ܒܘ ܚܘܫܒܐ ܕܬܪܝ ܟܘܡܠܦ ܠܢ ܕܟܬܝܘ ܗܝ ܐܘ ܨܝܘܡܐ، ܐܘ ܡܨܠܝܢܐ. ܡܫܓܠܐ ܥܠ ܐܝ ܬܝܒܘܬܐ، ܥܠ ܐܝ ܡܪܚܡܢܘܬܐ، ܥܠ ܐܝ ܙܕܩܬܐ. ܘܓܠܒܐ ܡܝܕܘܢܐ ܡܝܬܪ̈ܘܬܐ ܘصفات ܚܠܝ̈ܐ ܒܝ ܡܫܝܚܝܘܬܐ، ܒܝ شخصية ܕܡܫܝܚܐ، ܘܥܠ ܐܝ ܒܬܘܠܬܐ ܡܪܝܡ، ܡܫܓܠܐ ܓܠܒܐ ܒܪܘܝܚܘܬܐ. ܥܠ ܐܘܟܐ لجن ܬܘܐ ܡܬܠܐ ܪܒܐ ܠܟܠܢܐ. ܡܘܪ ܐܦܪܝܡ ܐܘ ܣܘܪܝܝܐ ܚܕܪ ܐܘ ܟܢܝܫܐ ܕܢܝܩܝܐ. ܘܚܙܐ ܠܗ ܐܝ ܝܠܦܢ̈ܐ ܢܘܟܪ̈ܝܐ، ܗܝܪܝܣܝܣ، ܗܝܪܝܛܝܩܝ، ܡܘܚܐ ܡܓܘܒ ܠܗ ܘܟܬܒ ܠܗ بشكل ܩܪܝܚܐ واضح ܠܩܒܠ ܕܐܝ ܝܠܦܢܢ̈ܐ، ܐܙܐ ܗܘܐ ܥܡ ܐܘ ܡܠܦܢܝ ܕܝ ܐܘ ܚܣܝܐ ܡܘܪ ܝܥܩܘܒ ܕܢܨܝܒܝܢ، ܐܘ ܩܕܝܫܐ ܪܒܐ، ܘܕܟܡܝܢܐ ܠܗ ܐܘ ܥܒܘܕܐ ܝܚܝܕܝܐ، ܐܘ ܐܒܝܠܐ ܕܢܨܝܒܝܢ ܕܛܘܪ ܥܒܕܝܢ، ܐܝ ܡܒܪܟܬܐ. ܡܘܪ ܐܦܪܝܡ ܐܘ ܣܘܪܝܝܐ ܓܠܒܐ ܗܘܠܐ ܠܢ ܝܠܦܢ̈ܐ. ܘܟܘܒܥܐ ܡܚܣ ܠܢ إنه ܢܩܘܬܐ ܐܘ إنسان ܠܐ فقط ܒܝ ܗܝܡܢܘܬܐ ܟܐ ܒܝܕܥܕܥ ܐܠܗܐ، ܐܠܐ ܒܝ ܝܕܥܬܐ، ܒܝ معرفة، ܒܘ ܝܠܦܢܐ ܙܐ ܟܐ ܒܐ ܐܘ إنسان ܡܛܐ ܠܐܠܗܐ. ܬܪܝ ܕܪ̈ܒܢܐ ܟܐ ܒܐ ܡܛܐ إنسان ܠܐܠܗܐ، ܒܘ ܝܠܦܢܐ ܘܒܝ ܗܝܡܢܘܬܐ، لأنه ܐܘ ܝܠܦܢܐ ܙܐ ܟܘܕܥܪ ܠܘ عقل، ܟܘܕܥܪ ܠܘ ܪܢܝܐ، ܠܘ فكر. ܘܐܝܢܐ ܟܡܝܢܐ ܐܘ فكر، ܝܥܢܝ ܐܘ إنسان ܚܠܝܩܐ ܝܘ ܥܠ ܐܝ ܨܘܪܬܐ ܕܐܠܗܐ، ܕܟܬܝܘ ܐܠܗܐ ناطق، ܡܠܘܠܐ، ܡܫܓܠܝܢܐ، ܟܬܠܗ فكر، ܟܬܠܗ عقل. ܘܐܝܢܐ ܟܡܝܢܐ ܐܘ فكر ܕܐܠܗܐ، ܝܥܢܝ ܝܪܟܐ ܪܡܙܐ ܠܝ ܡܠܬܐ، ܐܝ ܠܡܪܢ ܝܫܘܥ ܡܫܝܚܐ، ܟܬܝܘ ܗܝ ܐܝ ܡܠܬܐ ܕܐܠܗܐ، ܐܝ ܐܘ ܪܥܝܢܐ، ܐܘ فكر، ܕܘ ܟܝܢܐ، ܕܘ جوهر ܕܝ ܐܠܗܘܬܐ. ܘܗܘܟܐ ܐܘ إنسان ܚܠܝܩܐ ܥܠ ܐܝ ܨܘܪܬܐ ܕܐܠܗܐ، ܐܝ ܟܬܠܗ عقل، ܟܬܠܗ فكر، ܟܬܠܗ نطق، ܡܠܘܠܐ ܝܘ، ܟܐ ܒܐ ܡܫܓܠ. فܐܚܢܢ ܟܘܡܫܬܒܪܝܢܐ ܡܘܪ ܐܦܪܝܡ ܐܘ ܣܘܪܝܝܐ. ܐܠܐ ܠܐ ܟܡܟܦܐ ܡܫܓܠܝܢܐ ܒܡܝܬܪ̈ܘܬܐ ܕܝ، ܒܨܝܦ̈ܐ ܕܝ، ܐܠܐ ܡܠܚܝܢܐ ܥܠ ܕܘܣܝ ܕܝ. ܘܒܘ ܝܘܡܢ̈ܐ ܟܡܬܟܪܢܐ ܐܝ ܙܡܘܪܬܐ ܕܡܝܪܐ ܠܗ ܬܠܝܬܝ ܛܘܒܐ، ܦܛܪܝܪܟܐ ܡܪܝ ܐܓܢܛܝܘܣ ܐܦܪܝܡ ܒܪ ܨܘܡ ܩܕܡܘܝܐ ܥܠ ܐܝܩܠܝܪܝܩܝܬܐ، college، ܘܒܝܬ ܣܦܪܐ ܟܘܗܢܝܐ ܐܦܪܝܡܝܐ. ܘܟܡ ܩܠܣ ܠܗ، ܘܦܛܪܝܪܟܐ ܐܦܪܝܡ ܒܪ ܨܘܡ ܟܪܕܐ ܗܘܐ ܥܠ ܐܕܘܣܐ ܕܡܪܝ ܐܦܪܝܡ ܐܘܣܘܪܝܝܐ ܘܩܕܝܫܐ ܪܒܐ ܫܡܫܐ ܕܣܘܪ̈ܝܝܐ. ܘܦܛܪܝܪܟܐ ܐܦܪܝܡ ܒܪ ܨܘܡ ܐܫܡܗ ܐܝܘܒ، ܐܠܗܐ ܡܫܚܠܦ ܠܗ ܡܐ ܐܝܘܒ، ܕܟܬܠܗ ܗܘܐ صبر ܘܚܘܒܐ ܠܐܠܗܐ، ܠܐܦܪܝܡ ܐܘܣܘܪܝܝܐ. ܘܒحقيقة ܦܛܪܝܪܟܐ ܐܦܪܝܡ ܒܪ ܨܘܡ ܐܘܩܕܡܝܐ ܗܘܠܗ ܠܢ ܡܬܠܐ ܛܒܐ ܠܡܪܝ ܐܦܪܝܡ ܐܘܣܘܪܝܝܐ ܒܝܘܠܦܢܝܕܗ، ܒܗܝܡܢܘܬܝܕܗ، ܒܡܕܒܪܢܘܬܝܕܗ ܠܥܕܬܐ ܘܒܚܟܡܬܝܕܗ. ܦܛܪܝܪܟܐ ܐܦܪܝܡ ܒܪ ܨܘܡ ܐܘܩܕܡܝܐ ܚܟܝܡܐ ܗܘܐ، ܐܡܘܪܐ ܗܘܐ، ܟܬܘܒܐ ܗܘܐ، ܡܗܝܡܢܐ ܗܘܐ، ܩܕܝܫܐ ܗܘܐ، ܡܕܒܪܢܐ ܚܟܝܡܐ ܗܘܐ. ܟܬܠܗ ܗܘܐ صفات ܓܠܒܐ ܩܪܝܒܐ ܡܡܪܝ ܐܦܪܝܡ ܐܘܣܘܪܝܝܐ. ܘܡܪܠܗ ܐܝ ܙܡܝܪܬܐ ܐܘܩܠܐ ܕܒܝܬ ܣܦܪܐ ܐܦܪܝܡܝܐ، ܐܝ ܐܘ ܒܝܬ ܣܦܪܐ ܐܝܩܠܝܪܝܩܝܐ، ܐܝܩܠܝܪܝܩܝܬܐ ܕܡܪܝ ܐܦܪܝܡ ܐܘܣܘܪܝܝܐ، ܘܟܡܕܟܪ ܐܢܐ ܐܒܗ̈ܬܐ ܩܕܝܫ̈ܐ ܪܒܐ ܒܙܡܝܪ̈ܬܬܐ ܕܝܕܗ ܐܘܩܠܢܐ ܘܒܣܝܡܐ ܘܚܠܝܐ ܡܡܪܝ ܐܦܪܝܡ ܐܘܣܘܪܝܝܐ، ܘܟܫܦܥ ܝܥܩܘܒ ܕܪܗܝ ܘܣܝܘܪܝܣ ܕܐܢܛܝܘܟ ܘܒܪ ܟܐܦܐ ܘܕܝܘܢܝܣܝܘܣ ܒܪ ܨܠܝܒܝ ܘܓܠܒܐ ܡܩܕܝܫ̈ܐ ܘܒܪ ܥܒܪܝܐ ܘܣܛܪ. ܦܛܪܝܪܟܐ ܐܦܪܝܡ ܒܪ ܨܘܡ ܐܕܥ إنه ܐܝ ܥܕܬܐ ܟܠܙܡ ܠܗ ܗܝܡܢܘܬܐ ܥܡ ܝܘܠܦܢܐ ܘܝܕܥܬܐ. ܕܠܐ ܗܝܡܢܘܬܐ ܘܝܕܥܬܐ ܥܡ ܚܕܕܐ، ܐܝ ܥܕܬܐ ܠܐ ܩܕܪܐ ܡܠܟܐ. ܡܘܟܐ ܡܚܬ ܠܗ ܘܚܝܠܝܕܗ ܓܠܒܐ ܥܠ ܐܘ ܒܝܬ ܣܦܪܐ ܐܦܪܝܡܝܐ ܕܡܚܬ ܠܗ ܐܫܡܗ ܒܝܬ ܣܦܪܐ ܐܦܪܝܡܝܐ، ܩܠܝܪܝܩܝܬܐ ܕܡܪܝ ܐܦܪܝܡ ܐܘܣܘܪܝܝܐ، ܘܡܫܬܣܐ ܠܗ ܒܡܘܨܠ، ܒܬܪ ܐܙܠ ܙܚܠܐ ܘܒܥܛܫܢܐ ܘܒܚܪܝܬܐ ܡܠܟ ܠܗ ܥܠ ܐܕܘܣܝܕܗ ܦܛܪܝܪܟܐ ܝܥܩܘܒ ܬܠܝܬܝܐ ܒܪ ܛܠܝܐ، ܘܒܬܪ ܡܢܗ ܦܛܪܝܪܟܐ ܙܟܝ ܐܘܩܕܡܝܐ، ܘܡܫܬܣ ܠܗ ܐܘ ܕܝܪܢܐ، ܕܝܪܐ ܕܡܪܝ ܐܦܪܝܡ ܐܘܣܘܪܝܝܐ ܒܡܥܪܬ ܨܝܕܢܝܐ. ܓܠܒܐ مهم ܐܚܢܐ ܒܐܝ ܝܘܡܢ̈ܐ، ܘܦܛܪܝܪܟܐ ܕܐܝ ܝܘܡܢ̈ܐ، ܘܚܣܝܐ ܟܠܙܡ ܝܨܦܝ ܒܩܠܝܪܝܩܝܐ ܕܡܪܝ ܐܦܪܝܡ ܐܘܣܘܪܝܝܐ. ܘܡܢܗ ܟܠܙܡ ܢܦܩܝ ܐܕܝܪ̈ܝܐ ܘܟܘܗܢ̈ܐ ܘܚܣܝ̈ܐ ܘܡܦܪܝܘܢ̈ܐ ܘܦܛܪܝܪ̈ܟܐ. لأنه ܕܠܐ ܡܩܠܝܪܝܩܝܐ ܕܟܬܝܐ ܗܝܐ ܐܘ ܠܒܐ ܕܝ ܣܘܪܝܝܘܬܐ، ܕܝ ܗܝܡܢܘܬܐ ܘܕܘ ܝܘܠܦܢܐ. ܟܠܙܡ ܝܨܦܝܢܐ ܓܠܒܐ ܒܩܠܝܪܝܩܝܐ. ܘܠܐ ܟܘܐ ܕܡܪܣܡ ܟܘܗܢ̈ܐ ܕܠܐ ܗܘܢ ܝܠܝܦ̈ܐ ܘܗܪܓܐ ܐܝ ܗܝܡܢܘܬܐ ܘܛܟܣܐ ܕܝ ܥܕܬܐ ܘܠܫܢܐ ܣܘܪܝܝܐ ܒܩܠܝܪܝܩܝܐ ܕܡܪܝ ܐܦܪܝܡ ܐܘܣܘܪܝܝܐ ܡܥܪܬ ܨܝܕܢܝܐ. حتى ܐܢ ܢܘܟܪ̈ܝܐ ܒܘܪܝܒܝ ܠܐ ܟܡܩܒܠܝ ܚܬܘܝܐ ܟܘܗܢܐ ܕܠܐ ܕܪܣ 5 ܐܫܢ̈ܐ ܒܒܝܬ ܨܘܒܐ، ܝܥܢܝ ܐܝ جامعة، ܡܝ خارج، ܘܒܬܪ ܣܘܝܡ ܕܘܪܫܐ practice ܒܥܕܬܐ ܡܕܐ، ܒܬܪ ܐܘ ܥܡܐ ܟܡܢܩܐ ܠܗ. ܗܘܟܐ ܟܠܙܡ ܐܝ ܥܕܬܐ ܣܘܪܝܝܬܐ ܡܠܟܐ. لازم ܗܝܡܢܘܬܐ ܥܡ ܝܘܠܦܢܐ ܟܠܙܡ ܬܘܝܐ ܛܘܟܣܐ، لكن ܕܘܒܝܢܐ ܩܝܡܣܬܐ ܠܩܠܝܪܝܩܝܐ، ܐܝܩܠܝܪܝܩܝܬܐ، ܐܘ ܒܝܬ ܣܦܪܐ ܐܦܪܝܡܝܐ، ܟܕ ܐܝ ܕܪܒܐ ܦܛܪܝܪܟܐ ܐܦܪܝܡ ܒܪ ܨܘܡ ܐܘܩܕܡܝܐ ܣܡ ܠܗ. ܘܥܡ ܦܛܪܝܪܟܐ ܐܦܪܝܡ ܒܪ ܨܘܡ ܡܕܟܪܝܢܐ ܙܐ ܚܣܝ̈ܐ ܝܠܝܦ̈ܐ ܘܪܘܚܢܝ̈ܐ ܘܡܢܝܗܝ ܩܕܝܫ̈ܐ ܘܡܠܦܢ̈ܐ ܪܒܐ. ܡܪܝ ܦܝܠܟܣܝܢܘܣ ܝܘܚܢܢ ܕܘܠܒܢܝ، ܐܘ ܩܕܝܫܐ ܕܘ ܕܘܪܢܐ، ܘܝܠܝܦܐ ܘܐܡܘܪܐ ܘܡܗܝܡܢܐ ܘܩܕܝܫܐ ܘܚܣܝܐ ܕܡܪܕܐ ܘܕܚܕܪ ܕܝܕܐ. ܘܚܣܝܐ ܡܠܦܢܐ ܡܪܝ ܓܪܝܓܘܪܝܘܣ ܒܘܠܘܣ ܒܗܢܡ، ܐܘ ܩܪܩܘܫܝܐ ܘܣܘܪܝܝܐ ܘܐܡܘܪܐ ܪܒܐ ܘܡܗܝܡܢܐ ܘܦܝܠܣܘܦܐ ܘܚܣܝܐ ܕܡܘܨܠ ܘܕܒܓܕܕ. ܗܢܝ ܣܬܐ ܡܠܟܐ ܥܠ ܐܕܘܣܬ ܦܛܪܝܪܟܐ ܐܦܪܝܡ ܒܪ ܨܘܡ، ܘܒܬܪ ܡܢܗ ܐܬܝ ܦܛܪܝܪܟܐ ܝܥܩܘܒ ܬܠܝܬܝܐ ܒܪ ܛܠܝܐ ܘܙܟܝ ܐܘܩܕܡܝܐ. ܝܨܝܦܝ ܒܩܠܝܪܝܩܝܐ، ܒܝܘܠܦܢܐ، ܒܗܝܡܢܘܬܐ ܘܒܡܓܠܬܐ ܦܛܪܝܪܟܝܬܐ ܢܩܠܝ ܗܘܘ ܐܫܘܫܬܐ، ܐܝ ܗܝܡܢܘܬܐ، ܐܝ ܟܬܒܬܐ، ܐܣܝܘܡܐ ܕܐܢܐ ܐܒܗ̈ܬܐ ܩܕܝܫ̈ܐ، ܐܫܘܫܬܐ ܕܝ ܦܛܪܝܪܟܘܬܐ، ܘܕܡܪܥܝܬܐ، ܘܕܚܣܝ̈ܐ ܘܟܬܘܒ̈ܐ، ܟܕ ܥܠܡܝ̈ܐ ܘܫܡܫ̈ܐ ܘܕܝܪ̈ܝܐ ܘܟܘܗܢ̈ܐ ܘܐܦܣܩܘܦ̈ܐ، ܚܣܝ̈ܐ ܘܡܦܪܝܘܢ̈ܐ ܘܦܛܪܝܪ̈ܟܐ. ܗܢܘ ܓܠܒܐ مهم ܝܘ ܐܝ ܡܝܕܝܬܐ ܬܘܝܘ. لأنه ܐܘ ܟܬܒܐ ܠܐ ܟܡܝܣܟܪ، ܟܬܦܝܫ. ܐܘ Facebook ممكن ܕܙܐ. ܐܝ media ممكن ܕܙܐ ܡܕܐ ܝܘܡܐ. ܒܣ ܐܘ ܟܬܒܐ ܟܦܝܫ document. ܐܝ ܒܝܬ ܐܪܟܐ ܟܦܝܫܐ document، ܡܘܚܐ ܟܠܙܡ ܕܥܪܝܢܐ ܠܟܬܒܬܐ ܘܠܐ ܟܬܒܐ. ܐܝ ܡܓܠܬܐ ܘܦܛܪܝܪܟܝܬܐ ܟܢܦܩܐ ܗܘܐ 12 ܟܪ̈ܐ ܒܝܫܬܐ. ܟܠ ܝܪܚܐ ܢܦܩ ܗܘܐ ܟܬܒܐ. ܚܫܒܝܢܐ ܠܗ ܟܬܒܐ. ܐܝ ܥܕܠܬ موجودة ܒܥܕܬܐ، ܡܝܫܬܐ ܕ2014 ܗܠ ܥܕܐ ܐܝ ܡܓܠܬܐ ܘܦܛܪܝܪܟܝܬܐ ܡܣܟܪܐ. ܘܐܢ ܢܫ̈ܐ ܟܚܣܪܝ غلبة، ܠܐ ܦܐܫ ܟܕܥܝܢܐ ܡܝܕܥ ܥܠ ܡܪܥܝܬܐ. ܐܝ media ܠܐ ܟܡܟܦܝܐ، ܐܘ Facebook ܠܐ ܟܡܟܦܐ. ܐܚܢܢ ܟܒܥܝܢܐ ܟܬܒܐ ܦܐܫ ܒܝ ܒܝܬ ܐܪܟܐ ܕܝ ܣܘܪܝܝܘܬܐ. ܚܕ document، ܚܕ إثبات. ܬܘܐ ܚܕ ܚܕ ܕܘܥܪ ܡܗܦܟܢܘܬܐ. ܝܥܢܝ مرجع ܬܘܝܐ ܚܕ ܢܒܥܐ ܕܥܪܝܢܐ ܠܘ ܟܬܒܢܐ. ܝܥܢܝ ܡܥܢܐ ܕܐ ܐܝ ܥܕܬܐ ܣܘܪܝܝܬܐ ܟܦܪܣܐ 12 ܟܬܒ̈ܐ ܐܫܡܗ ܡܓܠܬܐ ܦܛܪܝܪܟܝܬܐ. ܡܘܚ ܐܚܢܢ ܒܘ ܝܘܡܢ̈ܐ ܟܡܥܕܥܕܝܢܐ ܐܘ ܩܕܝܫܐ ܕܢ ܐܘ ܪܒܐ ܡܪܝ ܐܦܪܝܡ ܐܘ ܣܘܪܝܝܐ، ܐܘ ܛܘܪܥܒܕܝܢܝܐ، ܐܘ ܢܨܝܒܝܢܝܐ، ܘܐܥܡܗ ܦܛܪܝܪܟܐ ܐܦܪܝܡ ܒܪܨܘܡ ܩܕܡܝܐ، ܘܟܠ إنسان ܟܡܠܟ ܟܪܕܐ ܥܠ ܕܘܣܬ ܦܛܪܝܪܟܐ ܐܦܪܝܡ ܒܪܨܘܡ ܐܘ ܩܕܡܝܐ، ܘܡܪܝ ܐܦܪܝܡ ܐܘ ܣܘܪܝܝܐ، ܘܬܘܐ ܒܗܪܐ ܢܗܝܪܐ ܒܚܝܢܝ ܠܝ ܥܕܬܐ ܘܠܘ ܥܡܐ، ܘܡܫܒܚܝܢܐ ܘܡܩܠܣܝܢܐ ܐܘ ܠܫܢܐ ܣܘܪܝܝܐ ܩܕܝܫܐ، ܕܡܩܠܣ ܠܗ ܘܡܩܕܫ ܠܗ، ܘܟܬܒ ܠܗ ܐܝܒܗ، ܘܡܥܠܐ ܠܗ ܡܘܝܩܪܐ ܕܗ ܡܩܝܡܐ ܕܗ ܡܪܝ ܐܦܪܝܡ ܐܘ ܣܘܪܝܝܐ، ܘܡܪܝ ܝܥܩܘܒ ܕܢܨܝܒܝܢ، ܘܡܪܝ ܪܒܘܠܐ ܕܪܗܝ، ܘܝܥܩܘܒ ܕܪܗܝ، ܘܡܪܝ ܓܝܘܪܓܝܣ ܒܪ ܥܒܪܝܐ، ܘܒܪ ܟܐܦܐ، ܘܐܘ ܕܪܝ، ܘܓܠܒܐ ܡܩܕܝܫ̈ܐ، ܘܦܛܪܝܪܟܐ ܐܦܪܝܡ ܒܪܨܘܡ ܩܕܡܝܐ، ܘܝܥܩܘܒ ܬܠܝܬܝܐ، ܘܙܟܝ، ܘܝܘܚܢܢ ܕܘܠܒܢܝ، ܘܒܘܠܘܣ ܒܗܢܡ، ܘܓܠܒܐ ܡܢ ܢܒܘܬܐ ܡܩܕܝܫ̈ܐ، ܡܐ ܥܠܡܝ̈ܐ ܘܡܐ ܡܗܝܡܢ̈ܐ ܘܡܐ ܩܠܝܪ̈ܝܩܝܐ ܟܠܝܪܘܣ. ܬܘܐ ܐܘ ܥܐܕܐ ܕܡܪܝ ܐܦܪܝܡ ܐܘ ܣܘܪܝܝܐ، ܐܠܦܐ ܒܪܝܟܐ ܠܟܠܝܢܐ، ܟܬܝܐ ܐܘ ܫܡܫܐ ܕܣܘܪ̈ܝܝܐ، ܐܘ ܢܒܝܐ ܕܣܘܪ̈ܝܝܐ، ܘܟܡܫܬܒܪܝܢܐ ܡܪܝ ܐܦܪܝܡ ܕܟܒܠܢ ܩܝܡܐ ܘܟܒܠܢ ܐܘ ܐܫܡܢܐ ܐܘ ܚܠܝܐ ܐܘ ܣܘܪܝܝܐ ܠܟܠܝܢܐ. ܘܡܪܝ ܐܦܪܝܡ دائما ܨܝܡܐ ܗܘܐ، ܡܨܠܝܢܐ ܗܘܐ، ܡܘܚܐ ܢܒܘܬܐ ܡܚܬܐ ܠܘܓܠ ܕܘ ܨܘܡܐ ܕܢ ܐܪܒܥܝ، ܐܘ ܚܘܫܒܐ ܕܬܪܝ ܕܘ ܓܪܘܢܐ، ܐܘ ܥܐܕܝܕܗ ܠܓܢ ܠܐ ܛܘܥܝܢܐ ܠܗ ܘܡܠܟܝܢܐ ܪܕܝܢܐ ܥܠ ܕܘܣܝܕܗ. ܟܚܘܬܡܢܐ ܩܠܐ ܠܡܪܝ ܐܦܪܝܡ ܐܘ ܣܘܪܝܝܐ ܘܗܘܟܐ ܟܐܡܪ ܠܢ: ܠܐ ܬܩܢܐ ܕܗܒܐ ܘܣܐܡܐ، ܣܡܐ ܕܡܘܬܐ ܒܗܢܣܝܡܐ. ܩܢܝ ܠܘܟ ܝܘܠܦܢܐ ܚܠܝܡܐ، ܬܗܘܐ ܥܠ ܡܪܝܐ ܪܚܝܡܐ. ܠܐ ܩܢܬ ܠܘܟ ܠܐ ܣܐܡܐ ܠܐ ܕܗܒܐ، ܣܡܐ ܕܡܘܬܐ ܝܐ. ܩܢܝ ܠܘܟ، ܝܥܢܝ ܟܣܒ، ܡܕ، ܝܘܠܦܢܐ ܚܠܝܡܐ، ܝܥܢܝ مستقيم، ܡܣܘܝܐ، صحيح، ܛܒܐ. ܠܓܢ ܬܘܬ ܥܠ ܡܪܝܐ ܥܠ ܐܠܗܐ ܪܚܝܡܐ ܥܙܝܙܐ. ܘܟܐܡܪ ܡܪܝ ܝܥܩܘܒ ܕܣܪܘܓ: ܐܝܕܐ ܐܝ ܬܠܡܝܕܘܬܐ ܢܦܝܠܐ، ܐܠܐ ܟܬܒܐ ܩܕܝܫܐ ܠܐ ܟܢܦܠ. ܝܥܢܝ ممكن ܐܝ ܬܠܡܝܕܘܬܐ ܢܦܠܐ، ܝܥܢܝ إنسان ܢܦܠܝ، حتى ܬܘܢ ܩܠܝܪ̈ܝܩܝܐ ܐܘ ܡܗܝܡܢ̈ܐ، ولكن ܐܘ ܟܬܒܐ ܩܕܝܫܐ ܠܐ ܟܢܦܠ ܣܘܟ ܣܘܟܝܢ أبدا. ܩܝܐ؟ لأن ܐܘ ܟܬܒܐ ܩܕܝܫܐ ܗܝܐ ܐܘ ܟܬܒܐ ܕܟܬܒ̈ܐ ܝܐ. ܐܘ ܟܬܒܐ ܩܕܝܫܐ ܗܝܐ ܐܘ ܢܡܘܣܐ، ܐܘ ܬܚܘܡܐ، ܐܘ ܣܬܓܪ، ܐܘ ܩܢܘܢܐ ܕܫܡܝܐ، ܐܘ فكر ܕܐܠܗܐ، ܐܘ ܪܥܝܢܐ ܕܐܠܗܐ، ܐܘ ܩܢܘܢܐ ܕܫܡܝܐ، ܘܕܡܠܐܟ̈ܐ ܡܚܬ ܠܗ ܒܘ ܟܬܒܢܐ، ܠܓܢ ܪܕܝܢܐ ܘܡܠܟܝܢܐ ܠܦܘܬ ܕܘ ܟܬܒܐ ܩܕܝܫܐ، ܘعادة ܕܟܢܐ ܠܘܓܠ ܕܝ ܥܕܬܐ ܡܝܕܐ ܡܘ ܟܬܒܐ ܩܕܝܫܐ، ܟܕ ܟܐܡܪ ܒܘ ܣܦܪܐ ܕܘ ܦܪܟܣܝܣ، ܨܚܚܐ ܩܕܡܝܐ، ܡܫܝܚܐ ܒܝܢ ܕܝ ܩܝܡܬܝܕܗ ܘܕܘ ܣܘܠܩܐ 40 ܝܘܡܐ، ܟܡܫܓܠ ܗܘܐ ܥܡ ܫܠܝܚ̈ܐ ܒܡܝܕܢ̈ܐ ܡܥܠܩ̈ܐ ܒܝ ܡܠܟܘܬܐ ܕܐܠܗܐ. ܘܗܢܝ ܟܚܙܝܢܐ ܢܐ ܒعادة ܠܘܓܠ ܕܝ ܥܕܬܐ. ܟܕ ܓܠܒܐ ܡܝܕܢ̈ܐ ܡܫܓܠ ܡܫܝܚܐ ܥܡ ܫܠܝܚ̈ܐ ܡܚܬܢܐ ܒܝ ܥܕܬܐ ܘܡܣܠܡܝ ܠܬܠܡܝܕ̈ܐ ܗܘܠ ܡܛܢ ܠܘ ܝܘܡܐ ܟܕܢܐ ܥܕܐ ܐܝܒܗ. ܘܗܘܟܐ ܣܬܡܝܪ ܒܘ ܨܚܚܐ ܕ8 ܕܘ ܦܪܟܣܝܣ ܥܠ ܐܘ ܫܡܫܐ ܐܘ ܡܣܒܪܢܐ ܕܝ ܫܘܡܪܝܬܐ ܕܝ ܣܡܝܪܐ، ܦܝܠܝܦܘܣ ܐܘ ܫܡܫܐ، ܚܕ ܡܫܘܥܐ ܫܡܫܐ، ܟܐܡܪ ܡܣܒܪ ܗܘܐ ܘܡܫܓܠ ܗܘܐ ܥܡ ܥܡܐ ܒܡܝܕܢ̈ܐ مختصين، ܝܥܢܝ ܒܡܝܕܐ ܕܝܠܢܝܐ ܕܟܬܢܐ ܡܥܠܩ̈ܐ ܒܝ ܡܠܟܘܬܐ ܕܐܠܗܐ ܘܥܡܕ ܥܠܝܕܬ̈ܐ ܓܒܪ̈ܐ ܘܢܫ̈ܐ ܘܢܥܝܡ̈ܐ ܘܡܩܒܠ ܠܗ ܡܫܝܚܐ ܟܕ ܡܚܠܨܢܐ ܘܒܬܪ ܐܬܝ ܦܛܪܘܣ ܘܝܘܚܢܢ ܡܚܬܐ ܐܝܕܬܝܗܝ ܥܠܝܗܝ ܘܡܩܒܠ ܠܗ ܘܪܘܚܐ ܩܕܝܫܐ. ܛܠܒܢܢܟܘ ܐܚܘܢܘܢ̈ܐ ܪܚܝܡ̈ܐ، ܚܝ̈ܐ ܒܣܝܡ̈ܐ، ܒܘ ܥܐܕܐ ܕܡܪܝ ܐܦܪܝܡ ܐܘ ܣܘܪܝܝܐ، ܕܢܦܠ ܐܬܫܬܐ ܝܘܡ ܫܒܬܐ، 12 ܐܕܪ 2022 ܡܫܝܚܝܬܐ، ܗܪܟܐ ܘܪܚܡܬܟܘ ܕܝܪܝܐ ܪܒܢ ܪܒܘܠܐ ܣܟܢܕܪ ܨܘܡܐ، ܡܝ ܡܡܠܟܬܐ ܕܣܘܝܕ. ܦܘܫܘܢ ܒܫܠܡܐ.